ଶନିଦେବ ଦେହରେ କାହିଁକି ତେଲ ଚଢ଼ାଯାଏ? ଶନିଦେବ ଦେହରେ କାହିଁକି ତେଲ ଢଳାଯାଏ? ବଏଲେ ବାର ଜାନିକରି ପୂଜା। ହଁ। ସୋମବାର ଦିନ ଶିବ ମନ୍ଦିରେ ପୂଜା ହେସି। ପୂଜା ହେସି। ମଙ୍ଗଳବାର ଦିନ ମା ମଙ୍ଗଳାଙ୍କୁ ପୂଜା କରସି। ପୂଜା ହେସି। ବୁଧବାର ଦିନରେ ଚଣ୍ଡୀକୁ ପୂଜା କରାଯାଏ। ହଁ। ଗୁରୁବାର ଦିନରେ ମହାଲକ୍ଷ୍ମୀଙ୍କର ପୂଜା ହେସି। ପୂଜା ହେସି। ଶୁକ୍ରବାର ଦିନ ମା ସନ୍ତୋଷୀଙ୍କର ପୂଜା ହେସି। ହେସି। ଆଉ ଶନିବାର ଦିନ ଶନୀଶ୍ଚରଙ୍କର ପୂଜା ହେସି ଏବଂ ରବିବାର ଦିନ ତ୍ରିନାଥ ମେଲା ହେସି। ଇଏ ବଲବା ଦିନ ବଲବାଟା ନି ନା। ନାଇଁ, 12 ମାସେ 13 ଯାତ୍ରା ପଛେ ହେବାରୁ 12 ଯାତ୍ରା ନାଇଁ ହେଇପାରେ। ହଁ। ବଏଲେ ଶନିଦେବ ପୂଜା ଯେତେବେଲେ କରାଯାଏ, ହଁ, ବଏଲେ ଶନି ଭଗବାନକେ କ୍ୟା ଯେ ତେଲ ଡାଲସନ୍। ତେଲ କାଏଁ ଯେ ଚଢ଼ାସନ୍। ହଁ, ହଁ, ହଁ। ବୁଝେ କରି କହମା। ଓଏ। ହି ଶୁଣ ସୁଜନ ଦେଇ ମନ। ଏ ଶୁଣ ସୁଜନ ମୋର ଦେଇ ମନ, ପୁରାଣ ହୋ କବି କହିବିନି ପୁରାଣର ବିଧାନ ହୋ, ଶୁଣ ସୁଜନ ଦେଇ ମନ। ନାନିଲା। ଆଗୋ ତ୍ରେତୟାରେ ରାମ ସେତୁ କଲେ ନିର୍ମାଣ। ରାକ୍ଷସ କବଳୁ ରଖିଲେ ହନୁମାନ। ଏ ମା, ତ୍ରେତୟାରେ ରାମ ସେତୁ କଲେ ନିର୍ମାଣ। ରାକ୍ଷସ କବଳୁ ରଖିଲେ ହନୁମାନ। ଆରୁ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରୁ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନ ମୋ ଦେଇ ମନ। ପୁରାଣ ହୋ କରି କହିବି। ଯେତେବେଲେ ଦିନେ ମନ୍ଥରା ଛଳନାରେ, ହଁ, ରାଜା ଦଶରଥକେ କୈକେୟୀ ରାଣୀ ଦୁଇଟା ବର ମାଗିଥିଲେ। ମାଗଲେ ଗୋ। କେନ୍ ବର ମାଗିଥିଲେ? କେନ୍ ବର ମାଗଲେ? ତ ତମର ବଡ ପୁଅ ରାମଚନ୍ଦ୍ର ଯେ 14 ବର୍ଷ ବନବାସକେ ଯାଉ। ହଁ, ହଁ। ଆଉ ମୋର୍ ସାନ ପୁଅ ଭରତ ଯେ ଇ ଦେଶର ରାଜା। ହଏ ଗୋ। ତ ପିତୃ ସତ୍ୟ ପାଳନ କରି କରି ପ୍ରଭୁ ରାମଚନ୍ଦ୍ର 14 ବର୍ଷ ବନବାସକେ ଗଲେ। ଗଲେ। ରାମଚନ୍ଦ୍ର ଜଣେ ଯିବାର କଥା ବନବାସ। ହଁ। ରାମଚନ୍ଦ୍ରଙ୍କର ତାଙ୍କର ଅର୍ଦ୍ଧାଙ୍ଗିନୀ ସୀତା ମାତା। ହଁ। ସୀତା ମାତା ବି, ରାମଚନ୍ଦ୍ର ଯଦି ବନବାସକେ ଯିବେ, ହଁ, ବଏଲେ ମୁଇଁ ଜଣେ ଲୋକ ଥାଇ କରି କାଏଁ କରବି? ମୁଇଁ ବି ତାଙ୍କର ସଙ୍ଗେ ଯିବି ବଏଲେ, ଆଉ, ହଁ, ସୀତା ମାତା ବି ଲମି ବସଲେ। ହଁ, ହଁ। ତାଙ୍କର ସଙ୍ଗେ ସଙ୍ଗେ ତାଙ୍କର ଅନୁଜ ଭାଇ ଲକ୍ଷ୍ମଣ ମଧ୍ୟ ଲମି ବସଲେ। ବସଲେ ଗୋ। ତ ଯେତେବେଲେ ଲଙ୍କପତି ରାବଣ ସୀତା ମାତାକେ ଚୋରି କରି କରି ଲଙ୍କାଗଡ଼କେ ନେଇଗଲା, ହଁ, ତ ଲଙ୍କାଗଡ଼କେ ଯିବାକେ ହେଲେ ଗୁଟେ ସମୁଦ୍ରକେ ବନ୍ଧନ କରବାର, ହଁ, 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 ତ ରାମ ସେତୁ ଯେତେବେଲେ ନିର୍ମାଣ କରିଛନ୍, ହଁ, ସୀତା ମାତାକେ ତ ରାମ ସେତୁ ବନ୍ଧି କରି କରି ଲଙ୍କାନୁ ଅଯୋଧ୍ୟାକେ ଫେରେଇ ଆନଲେ। ହଁ। ସେ ସମୟରେ, ହଁ, ନିଜେ ହନୁମାନ କାଣା କଲେ? କାଣା କଲେ ଗୋ? ରାକ୍ଷସ ମାନେ ଯଦି ସେତୁରକେ ବୋଇଲେ ଭଙ୍ଗନ କରିଦେବେ, ହଁ, ବୋଇଲେ ରାମଚନ୍ଦ୍ରଙ୍କର କଥାଟା ସବୁ ବୁଡି ଯିବା ତ୍ରେତୟା ଯୁଗର କଥା। ଆଉ ସେ ମର୍ଯ୍ୟାଦା, ସେ ହନୁମାନ, ହଁ, ରାମଚନ୍ଦ୍ରଙ୍କର ଭକ୍ତ, ହଁ, ସେ ରାମ ସେତୁକେ ଜଗି କରି ରଖିଛନ୍। ହଁ। ଆଉ ରାକ୍ଷସ କୁଳରେ ସେମାନେ ଜଗି କରି ରଖିଛନ୍। ହଁ। ତ ସେ ମଧ୍ୟରେ କାଣା ହେଲା ଜାଣିଛ ଗୋ ପିଲା? କାଣା ହେଲା ଗୋ? ଆଗୋ ସୂର୍ଯ୍ୟ ପୁତ୍ର ଶନି ଆସି କଲେ ବିବାଦ। ଆର୍ ଯୁଦ୍ଧ କର ମୋହ ସଙ୍ଗେ ଅଞ୍ଜନା ସୁତ। ଏମା, ସୂର୍ଯ୍ୟ ପୁତ୍ର ଶନି ଆସି କଲେ ବିବାଦ। ଆର୍ ଯୁଦ୍ଧ କର ମୋହ ସଙ୍ଗେ ଅଞ୍ଜନା ସୁତ। ଆର୍ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆଦି ରାମ ଏ ପ୍ରମାଣ ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନ ମୋ ଦେଇ ମନ। ପୁରାଣ ହୋ କରି କହିବି ମୁଇଁ ପୁରାଣର। ବନିଲା। ତ ଯେତେବେଲେ ସୂର୍ଯ୍ୟପୁତ୍ର ହଉଛନ୍ ଶନିଦେବ, ହଁ, ହଁ। ଶନିଦେବ ଆସିକରି ସେ ସେତୁବନ୍ଧ ପାଖରେ, ହଁ। ହନୁମାନ ସଙ୍ଗେ ବିବାଦ କରୁଛନ୍। ହଁ, ହଁ। ତ ହନୁମାନ ସେତୁବନ୍ଧକେ ଜଗିକରି ରହିଛନ୍। ହଁ, ହଁ। ତ ଶନିଦେବ ଆସିକରି ହନୁମାନକେ କହଲେ, ହଁ। ଯେ ମୋ ଠାରୁ ଆଉ ବଳ ଶକ୍ତି କାହାର ନାଇଁ। ହଁ, ହଁ। ହନୁମାନକେ ଉସ୍କଉଛନ୍, ଇଟା ମୋର୍ ସଙ୍ଗେ ତମେ ଯୁଦ୍ଧ କର, ହଁ। ଆଉ ମୋର୍ ସଙ୍ଗେ ଯୁଦ୍ଧରେ ଯଦି ମତେ ପରାସ୍ତ କରି ପାରବ, ହଁ, ହଁ। ବୋଇଲେ ଜାନବି ଯେ ତମେ ଗୁଟେ ବୀର ପୁରୁଷ ବୋଲି। ବୀର ପୁରୁଷ। ତ ହନୁମାନ ମନା କଲେ, ମୋର୍ ସଙ୍ଗେ ତମେ ଯୁଦ୍ଧ ନାଇଁ କର। ହଁ। ତ ହନୁମାନ ଯେତେବେଲେ ରାଗିଗଲେ ଆଉ, ହଁ। ତାଙ୍କର ଲେଞ୍ଜରେ ଶନିଦେବକେ ମାରି ଦେଇଛନ୍, ହଁ। ଶନିଦେବ ଆଘାତ ହେଇକରି ପଡ଼ିଗଲେ। ଆହା। ତାଙ୍କର ଦେହ ସାରା ପୁରା ଘା ହେଇଗଲା। ହଁ, ହଁ। ତ ସେ ଘାକେ ଛାଡ଼ବା ଲାଗି କାଣା କଲେ ଜାଣିଛନ୍? କାଣା କଲେ? ତ ଶନିଦେବର ଗର୍ବ ଭାଙ୍ଗିଗଲା। ହଁ, ହଁ। ଆଉ ତାଙ୍କ ଠାରୁ ଆଉ ବଳ ଶକ୍ତି କାହାର ନାଇଁ ନା। ନାଇଁ ନା। ହନୁମାନ ସଙ୍ଗେ ଯେହେତୁ ଯୁଦ୍ଧ କରୁଛନ୍ ଶନିଦେବ। ହଁ, ହଁ। ତ କ୍ଷମା ପ୍ରାର୍ଥନା କଲେ। ହଁ। କିଏ? ଶନିଦେବ। ଶନିଦେବ ହନୁମାନ ପାଖେ କ୍ଷମା ପ୍ରାର୍ଥନା କଲେ। ହଁ, ହଁ। ତମର ଲେଞ୍ଜରେ ଯେହେତୁ ମତେ ମାରି ଦେଇଛ, ମୋର ଦେହ ସାରା ଘା ହେଇଯାଇଛି। ହଁ। ଇ ଘାକେ କେନ୍ତା କରି? ହଁ। ତ ହନୁମାନ କାଣା କଲେ? କାଣା କଲେ? ଆଗୋ ରାଶି ତେଲ ଆଣି ଦେଲେ ସେ ହନୁମାନ। ଆଘାତରୁ ମୁକ୍ତ ହେଲେ ଶୁଣ ସୁଜନ। ଏ ମା, ରାଶି ତେଲ ଆଣି ଦେଲେ ସେ ହନୁମାନ। ଆଘାତରୁ ମୁକ୍ତ ହେଲେ ଶୁଣ ସୁଜନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଶୁଣ ଦେଇ ମନ। ସୁଜନ ହୋ ଶୁଣ ସୁଜନ ମୋ ଦେଇ ମନ। ପୁରାଣ ହୋ କରି କହିବି ମୁଇଁ ପୁରାଣର। ଯେତେବେଲେ ଶନିଦେବର ଘାକେ ଦେଖିକରି ହନୁମାନ କାଣା କଲେ? ହଁ, କାଣା କଲେ? ରାଶି ତେଲ ଆଣିକରି ହନୁମାନ ଶନିଦେବକେ ଦେଇଛନ୍। ହଁ, ହଁ। ତ ରାଶି ତେଲ ଯେତେବେଲେ ଶନିଶ୍ଚର ତାଙ୍କର ଦେହ ସାରା ଲଗେଇ ଦେଲେ, ହଁ, ହଁ। ତାଙ୍କର ଆଘାତଟା ଛାଡ଼ିଗଲା। ଛାଡ଼ିଗଲା। ତାଙ୍କର ଘାଟା ଛାଡ଼ିଗଲା। ଛାଡ଼ିଗଲା। ସେ ଦିନ ଠାରୁ କଳିଯୁଗରେ ମଧ୍ୟ, ହଁ। ଶନିଦେବଙ୍କୁ ପୂଜା କଲେ, ହଁ। ରାଶି ତେଲ ଶନିଦେବଙ୍କୁ ଚଢ଼ାଯାଏ। ହଁ। ଆଉ ତାଙ୍କର ଦେହ ସାରା ଯେନ୍ ଘା ଥିସି, ହଁ। ସେ ଘାରେ ସେମାନେ ଯନ୍ତ୍ରଣାରୁ ଦୂର ହେସନ୍। ହଁ। ତେଣୁ କରି କରି ଶନିଦେବଙ୍କୁ ରାଶି ତେଲ ଚଢ଼ାଯାଏ। ହଁ। ହିମା କରଞ୍ଜ ପତର କନା, ଆଗୋ ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା ଗୋ। ଏବେ ଆସିବେ ଶ୍ରୀକୃଷ୍ଣ ପିଲାମାନେ ଗୋ। ଆଗୋ ଚଇତେ ଫୁଟିଲା ମଲି, ଚଇତେ ଫୁଟିଲା ମଲି, ରାଧା ବାଇରି ଆମେ ଯାଉଛୁଁ ଚଲି, ଯାଉଛୁଁ ଚଲି ଗୋ। ମାଗୋ ବାରେ ଦିଅ ହୁଳହୁଲି ମା ମାନେ ଗୋ। ଠିକ୍ ଅଛେ, ବୋଇଲେ ଆମର୍ ଦାଦା ଯେନ୍ ବେଓଫା ସଙ୍ଗ୍ ଆମର ଗୀତ ଶୁଣିଛନ୍। ହଁ, ହଁ। ଚନ୍ଦ୍ରସେନାକେ ବଟେଇ ସାରିଲା ପରେ ଗାଏସି। ହଁ, ହଁ। ସେ ତାଙ୍କର ବେଓଫା ତ? ହଁ, ଗାଏମି। ଗାଏମି ଆରୁ ଯିମା। ହଁ। ନନିଲା। हे तेरे सीने में मेरा दिल। दिल धड़के। मेरे नहीं काम दे। ଲାଜରେ ଦିନକୁ ଦିନ। ଦେଖ, ତମର ଲାଗି ମକେ ପାଏନ୍ ପିଇବାକେ ପଡୁଛେ। ଆର୍ ନାଇଁ ପିଇଲେ ହେବା। अरे मेरे सीने में तेरा दिल, अरे अलग अलग अब जीना है मुश्किल, मरना है आसान। ये तो प्यार के सनम। जिंदगी में कभी किसी से प्यार नहीं करना। हाय, हाय। जिंदगी में कभी किसी से प्यार नहीं करना, अगर हो भी जाए तो इनकार नहीं करना। नहीं करना। निभा सके तो निभाना, वरना कभी किसी का जिंदगी बर्बाद न करना। सलाम, ये तो प्यार के सनम। হে মমতা তুই মোর সীতা। হে ମମତା ତୁଇ ମୋର୍ ସୀତା, ମୁଇଁ ହେଇଥିଲି ରାମ। ମିଠା କଥା କହି ଜହର ଗୁରି ଦେଲୁ, ଶେଷେ କଲୁ ବଦନାମ। ସଲାମ, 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 ये तो प्यार के सलाम। सलाम, सलाम, ये तो प्यार के सलाम। ଆରେ ଭଲ ପାଇଥିଲି ତତେ ଦିଲ ଦେଇଥିଲି ରେ, ଭାବିଥିଲି ତୁଇ ମୋର ଜାନ, ଭାବିଥିଲି ତୁଇ ମୋର ଜାନ। ଆରେ କାହାର ପଛେ ପଡ଼ି ଗଲୁ ମତେ ଭୁଲି, ଭାବି ଦେଲୁ ତୁଇ ରେ। ଭଲ ପାଇଥିଲି ତତେ ଦିଲ ଦେଇଥିଲି ରେ, ଭାବିଥିଲି ତୁଇ ମୋର ଜାନ, ଭାବିଥିଲି ତୁଇ ମୋର ଜାନ। ଆରେ କାହାର ପଛେ ପଡ଼ି ଗଲୁ ମତେ ଭୁଲି, ଭାବି ଦେଲୁ ତୁଇ ମେହେମାନ। रो रहा हूँ तेरी गम पे। अरे कैसे तुझे भूलूं, इतनी बड़ी जिंदगी मेरी, किसके सहारे से चलूं? दिल तो मासूम है, अरे क्यों समझा इसे पत्थर? प्यार तो किया था, कोई गुनाह नहीं किया, दिल में क्यों मारा खंजर? ଆରେ ଯେତେ ଭୁଲାଲେ ବି ଭୁଲି ନାଇଁ ପାରେ। ଆରେ ଯେତେ ଭୁଲାଲେ ବି ଭୁଲି ନାଇଁ ପାରେ, ତେନୁ ବେବଫାଇ। ସଲାମ, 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 ये तो प्यार के सलाम। सलाम, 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 ये तो प्यार के सलाम।